လူင်းၽင်ႇၼႆႉၼေႃႈ။ မီးႁႃႉ။ I need a weapon. လဵဝ် ဢၢႆႈႁၼ်မႃးၼႆႉ ပေႃးၼႆႉ ၶဝ်ႈမႃးၼႆႉ။ จุ่มไว้เมื่อกี้นี่หว่า มันซ่อนตัวแล้วก็ใส่ชุดขาวกันเลย อุ้ย คลิปไม่นำหนาอยู่มา คลิปไม่นำหนาอยู่ เอาไว้เก็บเองได้หนังนะ ยังก็ คนเดียวมา อยู่ตรงนั้น โอ้ รู้ Help! Watch out! Mark the location. Marked a location. อ่ะ สา เอาเนี่ยไว้นี่ดีกว่า แล้วผมก็สูเลยจ้ะ อย่าลืมเก็บออกป้าน่ะ ระวังนะ มันชุบโตยาวนะ อ้าว มันช่วยตัวเองฮะ เออ Watch out! ใช้กล่องมาวะ โอ้ย ไม่ใครหรอกนะ Watch out! Watch out! ႁႃႉ။ ႁိူၺ်း ဢိူၺ်း ရႃႇပိူတ်ႇ ရႃႇပိူတ်ႇ ရႃႇပိူတ်ႇ။ သိူဝ်မိူၼ်ပူႇၵႄႈလႃႈ။ ပႆ သွင်။ ဢႃႈ ၶပ်းလူတ်ႉႁဝ်းဢႃႈ ၶဝ်ႈၸွတ်ႇ။ ဢၢႆႈဝူင်းမႃးဝႃႈ။ ဝၢင်းလႆႈလီ။ ထိမ်ႈႁိူၼ်းၼႃႇ။ ဢိူဝ်ႈ မႃး မၼ်းဝူတ်း။ ႁိူၼ်းၶဵဝ်ၼႃႇ။ ၶူမ်းၸၢတ်ႈ။ Watch out! မီးၼႃႈတၢင်ႇလုၵ်ႉမီးဝႃႈ။ ၶိုၼ်းဢဝ်ဢၢႆႈတူဝ်ၼၼ်ႉၼႃႇၼေႃႈ။ ဝႃႈ။ Victory belongs to us.